ထောင်385ခုနှစ်တစောမုလဆန်းခုနှစ်ရက်2013ခုနှစ်နိုဝင်ဘာလ9ရက်အလေးတိုင်းဒေသကြီးပြုံးလွင်ခရိုင်ပြုံးလွင်မြို့နယ်အောင်ချမ်းသာရွာဓမ္မတဟာယသာသနာစင်တာဓမ္မရတိမဟာဓမ္မတဘာ၌ဆင်ကျင်းပါပြုလို့အပ်သည်ဥဇိနောရတနှင့်ဥဝရတမိအားမူထား၏တော်ဤမူသမီးကိုရဲလွင်ဖြူမယူမွန်ဆူဒေါက်တာဤမွန်ဆူမိသားစုတို့ဤပုဏောပသမရမင်္ဂလာကျောင်းရေးဆက်ချလူတော်မင်္ဂလာဆေးရုံဆေးကန်းအတွက်လူတော်မင်္ဂလာကုသကောင်းမှုပေါင်းစုပြုလုပ်သည့်လူတော်မင်္ဂလာအခမ်းအနားအနုမောဒနာတရားမြတ်စွာဘုရားဟောတဲ့သီတနာတော်လေးမှတ်သားနာယူပြီးတော့မြဲတမ်းလိုက်တာစိတ်သုံးဖို့မြတ်စွာဘုရားကအလွန်ရာခဲတဲ့အခွင့်အရေးသုံးမျိုးကိုဟောထားတဲ့အခါမှာလူဖြစ်ဆိုတာလေအမြဲတမ်းရာခဲတဲ့အခွင့်အရေးတစ်ခုပဲအဲ့ဒီရာခဲတဲ့အခွင့်အရေးတစ်ခုကိုရနေပြီမိမိလူဖြစ်နေတဲ့အချိန်မှာမြတ်စွာဘုရားလောကမှာပွင့်ပွန်းနေတဲ့ပွင့်ထွန်းတဲ့အချိန်လည်းဖြစ်ရအဲ့ဒီအချိန်ဆိုတာလည်းယနေ့ကြုံကြိုက်ပြီးတော့နေကြမြတ်စွာဘုရားရဲ့တရားဓမ္မတွေထွန်းကားနေတယ်ဆိုတဲ့တတိယအခွင့်အရေးဟာလည်းမြန်မာနိုင်ငံမှာရှိတဲ့ပုဂ္ဂိုလ်တွေဒီအခွင့်အရေးသုံးမျိုးစလုံးကိုရထားကြတယ်ပေါ့ရထားတော့ဒီရထားတဲ့အခွင့်အရေးသုံးမျိုးကိုမိမိတို့စနစ်တကျအသုံးချပြီးတော့သွားမယ်ဆိုလို့ရှိရင်ဘဝအတွက်တန်ဖိုးရှိတာတွေအများကြီးရပြီနောက်ဆုံးမှဘဝကိုအရင်နှိပ်ပြုတ်ပြီးတော့ရလာတဲ့နိဗ္ဗာန်ချမ်းသာကိုထိမြမပြုတ်နိုင်မှာဖြစ်တယ်ပေါ့ဒီအခွင့်အရေးသုံးမျိုးဟာထာဝရရှိနေမှာတော့မဟုတ်ဘူးရှိတဲ့လူတိုင်းကလည်းဒီအခွင့်အရေးတွေကိုသုံးချတတ်တာမဟုတ်ဘူးတချို့ကျတော့အခွင့်အရေးတွေရပါလျက်တည်းအခွင့်အရေးမှမသိတော့အသုံးမချလိုက်တဲ့အခါမှာကုံဆုံးသွားမှာပဲဖြစ်တယ်ပေါ့အဲ့ဒီလိုကုံဆုံးသွားမှာဟာအလွန်နှမျောစရာကောင်းတဲ့အခြေအနေကြီးတစ်ခုဖြစ်တယ်ပေါ့ဒါကြောင့်မို့လို့ရှင်ဥပါလိမထေရကဆုံးမဩဝါဒပေးတယ်မိမိနဲ့ပတ်ဝန်းကျင်မှာရှိတဲ့တရားတော်ဝါတွေမိတ်ဆွေတွေမာဝခဏံဝိရဒေထအခွင့်ကောင်းကြီးတွေကိုယ်လုံးနိုင်တဲ့အချိန်မှာခွင်ကောင်းကြီးတွေကိုလက်မလွတ်ဆေးကြပါနဲ့ခွင်ကောင်းကြီးတွေလက်လွတ်သွားရင်ဘာဖြစ်လဲခနာတီတာဟိသောစရေခွင်ကောင်းကြီးတွေလက်လွတ်ဆုံးရှုံးလို့ခွင်ရေးတွေကုန်သွားပြီဆိုတဲ့အခါကျမှပြန်ပြီးတော့နှမျောတတပြီးနေကြရတယ်ဆိုရင်တော့ကားတွေနဲ့နေကြရတယ်ဒါကြောင့်မို့ခွင်ကောင်းရှိနေတဲ့အချိန်မှာတတ္တိဝါယမေယတာခနောဝပฏิပါတိတောကိုကျိုးကိုစီးပွားအတွက်အကောင်းဆုံးအကျိုးစီးပွားဆိုတာကုသိုလ်လို့ပြောရမှာပဲအဲ့ဒီကုသိုလ်ဆိုတဲ့အကောင်းဆုံးကျိုးစီးပွားတယ်မယ်အကောင်းဆုံးကုသိုလ်ကိုပြောပါဆိုရင်တော့ရတ္တမက်ကုသိုလ်ဟာအကောင်းဆုံးပဲလို့ပြောဒီတဲ့နောက်တော့ကုသိုလ်မရှိတော့ဘူးနော်ဒါနကုသိုလ်ရှိတယ်သီလကုသိုလ်ရှိတယ်ဘာဝနာကုသိုလ်နဲ့ရနိုင်တဲ့ရတ္တမက်ကုသိုလ်ဟာကုသိုလ်ထဲမှာတော့အကောင်းဆုံးလို့ပြောကြည့်တဲ့ကောင်းတာမရှိတော့ဒါကြောင့်မို့တတ္ထကုအကျိုးစီးပွားဆိုတာအရတမက်ဆိုတဲ့အကျိုးရမှပို့ပြီးတော့ပြည့်ပြည့်စုံမယ်လို့ဒီလိုဆိုတာခနောပฏิပါတိတော့အဲ့ဒီအရတမက်ဆိုတဲ့ကုအကျိုးကိုစီးပွားကိုရနိုင်တဲ့အနေအထားတွေကိုယ်မှာရှိနေပြီလုပ်ဖို့ပဲလိုတယ်လို့ဆိုတာအခြေအနေတွေရှိတယ်ဆိုတာဘာလို့မိမိမှာလူဘွားလည်းရထားတယ်ဖျားပွင့်တဲ့အခါနဲ့လဲကြုံတယ်ဖျားတရားတော်တွေလည်းရှိနေတယ်အဲ့ဒီတရားကိုရအောင်ကြိုးစားအထုံမှုဆိုတဲ့ကိုယ်လုပ်ငန်းလေးတစ်ခုပဲလို့ရပေါ့ဒီလိုဆုံးလို့ရပေါ့နော်လို့ရတဲ့တဲ့အကြိမရဘူးဆိုလို့ရှိရင်လဲမိမိတဏ္ဍာမှာရှားစေတတ်တဲ့ဒီကုသကောင်းမှုတွေဖြစ်အောင်ကြိုးစားပြီးတော့နေရမှာခြေလန်းတလန်းခြေလန်းအလန့်တရားလမ်းမှရောက်နိုင်တဲ့ခရီးဟာတလန်းမှမလန်းသေးပဲနဲ့စောင့်နေရင်တော့ရောက်မှာမဟုတ်ဘူးတလန်းလန်းပြီလို့ရှိရင်69လမ်းပဲကျန်တော့တယ်ရောက်ဖို့
တို့တွေပဲနောက်တလန်းလမ်းလိုက်မယ်နောက်တလန်းလမ်းလိုက်မယ်ဆိုတဖြည်းဖြည်းရောက်ဖို့နေတော့မှာပဲပါရမီဆိုဒီမှာလဲဖြည့်နေရင်းနဲ့နောက်ဆုံးပြည့်သွားတဲ့အနေထားမျိုးရောက်သွားမှာသွားနေခြင်းလုံနေခြင်းစီဘူးအထုတ်နေခြင်းဒီဖြစ်လေကိုယ်အတွက်နိဗ္ဗာန်ခရီးကိုသွားနေခြင်းလို့ဒီလိုပြောပါဘယ်နေ့ရောက်ရမယ်လို့ဒိဋ္ဌမှတ်ထားတာမဟုတ်ဘူးနော်အဲ့တော့သွားနေတာကအဓိကလုံနေတာကအဓိက ဒီကနေ့လဲကုသကောင်းမှုတွေလုပ်တယ်ကုသဆိုတာမြတ်စွာဘုရားကယံကိန်းစာရမဏံကတ္တဝါဒိဋ္ဌာဌာနံမလာဖြစ်ဘူးမလာဆိုတာစိတ်ရဲ့အညစ်အကြေးအဲ့ဒီစိတ်ရဲ့အညစ်အကြေးတဲ့မှာဌာနကောင်းမှုမလုံနိုင်လောက်အောင်ဆုတ်ပေးတဲ့အညစ်အကြေးကမစ္စရိယလို့ခေါ်တယ်အဲ့ဒီမစ္စရိယဆိုတဲ့အညစ်အကြေးကိုအနိုင်ယူလိုက်နိုင်တဲ့ပုဂ္ဂိုလ်ဟာတဲ့ ဘာကိုပဲအကြောင်းပြုကုသိုလ်ဖြစ်ဖို့ရအတွက်အကြောင်းတစ်ခုရှာကြံပြီးတော့ကုသိုလ်လုပ်တယ်လို့ဆိုပါစို့အခုဒီကနေ့မှာပူနောပသမ္မရမင်္ဂလာကုသိုလ်လို့ရံဘဝရပြီးသားဖြစ်တဲ့ရံတော်နှစ်ပါးကိုပရိက္ခရာ၈ပါးလှူဒန်းပြီးတော့ထပ်မံပြီးပူနောပသမ္မရမင်္ဂလာလုပ်တယ်ဆိုတာကြံဖန်ပြီးတော့ကုသိုလ်ရအောင်လုပ်တဲ့သဘောပဲပေါ့နော် လူလုံးလှုပ်ထားတဲ့ကုသိုလ်လိုခြင်းလို့လှုပ်တဲ့သဘောပဲပရိက္ခရာ၈ပါးကိုလှူတယ်လှူပြီးတဲ့အခါမှာဒီပြန်ပြီးတော့ဥပ္ပတ္တမရမင်္ဂလာလှုပ်တယ်လို့အဲ့ဒါကိုမြတ်စွာဘုရားကယံကိန်းစာရမဏံကတ္တဝါဘာကိုပဲအကြောင်းပြုကြောင်းပြုကုသိုလ်စွာလှုပ်ရတယ်လို့ဒီလိုဆိုတာပေါ့ဒိဋ္ဌာဌာနံမလာဘိဘူး နမယောကျင်းဆိုတဲ့အညစ်အကြေးကိုအနိုင်ယူနိုင်တဲ့ပုဂ္ဂိုလ်ကတော့ကျန်ဖန်ပြီးတော့ကုသိုလ်ကောင်းမှုလုပ်တယ်ပေါ့ကျန်ဖန်ပြီးတော့ကုသိုလ်ကောင်းမှုလုပ်တယ်လို့ဒီလိုပြောတာအဲ့တော့ကျန်ကျန်ဖန်ဖန်ကုသိုလ်ကောင်းမှုလုပ်တာဆိုဘယ်လိုပဲလုပ်လို့ကုသိုလ်ကတော့ကိုယ်တဏ္ဍာမှာကုသိုလ်ဖြစ်ဖို့ဟာအရေးကြီးတယ်ဘာကိုပဲအကြောင်းပြုကုသိုလ်ဖြစ်ဖို့အရေးကြီးတယ်လို့ဆ
လောကမှာจิตติရှိတယ်จิตติရှိတယ်လို့ပြောနေကြတယ်ဘာကိုจิตติရေလို့ခေါ်တာတော့ဆိုလူတွေကတော့အမျိုးမျိုးจิตติရှိတယ်ဆိုတာလှတာကိုလည်းจิตติရှိတယ်ဥစ္စာငွေကြေးပြည့်စုံတာလည်းจิตติရှိတယ်ပညာတတ်တာလည်းจิตติရှိတယ်လို့အမျိုးမျိုးယူဆကြတယ်အဲ့တော့စာပေကျမ်းကရပြောမယ်ဆိုရင်တိရီတိပညာပုံညာနာမေတ္တာဒီဝသနာ တိလို့ခေါ်တဲ့จิตติရေဆိုတာကုသိုလ်ကောင်းမှုနဲ့အတိပညာကိုဆိုတာပါတယ်အတိပညာရှင်းရင်လည်းจิตติရေရှိတယ်ကုသိုလ်ရှင်းရင်လည်းจิตติရေရှိတယ်အဲ့တော့ကုသိုလ်ကောင်းမှုမကြမ်းကြာလုပ်တဲ့ပုဂ္ဂိုလ်ကจิตติရေရှိတယ်ပုဂ္ဂိုလ်လို့ဒီလိုပြောပါပြီလို့တော့ဆိုကုသိုလ်ကောင်းမှုကလူရဲ့တဏ္ဍာမှာจิตติရေကိုတိုးပွားစေတတ်လို့ကုသိုလ်စိတ်တွေဖြစ်ခြင်းအပြင်ကုသိုလ်စိတ်တွေဖြစ်လိုက်တဲ
နောက်တစ်ခါလူရိယာရှားချမ်းရတာဘာလို့ရှားချမ်းရအောင်ဆိုဒုက္ခဆိုတဲ့ချမ်းသာကိုရှားကြတာပဲ။ပရိဝေဖြစ်ဖြစ်ချမ်းသာခြင်းနဲ့ဘဝမှာအစီပြင်းခြင်းနဲ့အစဉ်ပြေဖို့ချမ်းသာဖို့ဆိုတာကိုအမြဲတမ်းရှားချမ်းပြီးကြိုးစားနေကြတယ်။အဲ့ဒါလို့ဘဝဒုက္ခလို့ခေါ်တယ်။ဘဝမှာရနိုင်တဲ့ချမ်းသာလူချမ်းသာဆိုတာရှိတယ်၊နတ်ချမ်းသာဆိုတာရှိတယ်၊ပြမချမ်းသာလို့ဆိုတာရှိတယ်။ ဘဝမှာရနိုင်တဲ့ချမ်းသာပြင်နောက်ဆုံးနိဗ္ဗာန်ချမ်းသာဆိုတာရှိတယ်။အဲ့ဒီချမ်းသာတွေကိုရခြင်းလို့ရှိရင်လေကုသိုလ်ပဲလုပ်ရတယ်ဒီလိုဆိုလို့ရနော်။အဲ့ဒီမှာမြတ်စွာဘုရားကဇာန်တွေကိုတတိပေးတဲ့အနေနဲ့တပည့်တာဝကတွေကိုတတိပေးတဲ့အနေနဲ့ဟောတာ။မာဘိကခွေပုံညာဏံဘာယိဋ္ဌာ။ကုသိုလ်ကောင်းမှုကြောင့်မနေနဲ့တဲ့ကုသိုလ်လောကမှာကိုယ်စိတ်ကိုယ်တဏ္ဏမှာကုသိုလ်ဖြစ
Kudo gamu chom ni ne. Paja chom ni ne lo biora roso. Ponya tida, adiwasana yadida, kutalani. Kudo usura, tukha tida, adiwasana yadida, ponya ni. Tukha tida, adiwasana yadida, ponya ni. Kudo gamu sura, tukha ye name.
ฉันนาเจเนสุยิงกุตุโลกโลติโลเปียวล่ะเนาะฉันนาเจยิงกุตุโลวะเมเจตีสิเจเนกุตุโลเปะโลวะเมฉันนาเจยิงเลกุตุเวโลวะเมกุตุก็มาไขมาเรฉันนาทุกข์ออกไปไหนรูปวาก็มีบาก็ไม่ไปไหนมุสุญโญตาเจเนยังไม่ไปไหนมุกุตุก็มุก็มาไปล่ะนับเยนับยาสุราโอเลมีบาก็ไม่ไปไหนมุ สวยงามได้เนี่ยมาเป็นไหนบุปุถุกามมาเป็นไหนบุกุฎกามุก็มาเป็นไหนเนี่ยเช่นมาฉันน่ะสุราเลยกุฎกามุก็ไปเลยได้ไหมฉันน่ะสุราเลยกุฎกามุก็ไปมีมีเลือดกุฎกามุเย่ได้ด่าอะไรว่าจ้าลูเรียฉันน่ะดูข้ามีมีเส้นเงินก็ยากจ้าเออเดี๋ยวว่าเดี๋ยวว่าเส้นเงินบีลูไรลูไรหาโกโก้มีมาเรอเนี่ยทำอยู่ยากจะเนี่ยสโลชิ่งกุฎกามุไปเลือกผู้ ที่เราโซราบอกเนาะเออแต่เจ้าลูกยศวิญญาณที่เอวันซาเดน่าไม่ใช่นะกระดับบังกุฎละมโหนลูกว่าลูกลูกก็มาไม่พอละเด็กปกติลูกกุฎูมีอะไรลูกไม่อยากเจอซาลูกที่เราเปล่าเลยกุฎูมีอะไรลูกไม่เสียไหมลูกไม่เสียพวกเจ้าพาลูกอัตเลลุเซนอัปมาดาลูกขอเลย กุฎกามุกมาตติยานี่เลยตติเตียหายเยจีเลยพ่อกุฎกุนันเนี่ยโมดอเลี้ยวเดชเชิงานี่ตเนกุเนี่ยข้าสนาจีตเนกับปากุฎุยานัยเลยยาดอเพียงกุฎุลูกเดชสระปัสสังกุเนี่ยงวยจีจีจ้าสีเดลูติโลอามิจ้าฐานะกุฎุก็รอเอเดลูกงจ้าสีกาวชิมฐานะกุฎุเรศเสมเนี่ยตีลากุฎุตีลากุฎุเรศเสมเนี่ยภาวนากุฎุเรจ้า ป้ามาอกงจำชิวแต่ย่ามาอกงจำชิวกูดูอะไรเด็กคู่เด็กคู่เมียนตัวเวลามาตัวเดียร์จีเมสุลุเชนฐานะกูดูเด็กแต่ในกองตีลากูดูกับปู่วิรมีมาเลยพ่อเมียนเนี่ยสุรานิบันเนี่ยนิดตัวเราเปล่าละเสียเงินละเลยตัวจูบีอะไรฐานะเลยเลวมาเวตีลาเลยเลวมา แต่ในกองดีละสาวดีเนี่ยอากูก็คู่ผมกูดูผิดเลยแต่ก็อะไรเนี่ยเสียงเนี่ยกูดูจ้ารับอารมณ์สิไม่ทำว่าหน้าป้าเจนสุดเลยแต่ไม่ท่าเจ้าอะไรดีละกูดูแต่ในกองสาวดีเนี่ยกูดูเด็กปู่วิโรเสียงเนี่ยเลยเบียดที่เรื่องเนี่ยกูดูสิ่งดีละเลยสิอันนี้สัตย์เนี่ยมีเรื่องกูดูไปเลยไปเรื่องรู้สิ อันนี้สองกุฎูเพื่อจะรัดฟูกูอันนี้สัตย์เนี่ยปวามะยาไหนเนี่ยวิบัติในสัตย์เนี่ยสุราสุรุราหรอวิบัติในเจเนงเจงไข่หน้าบ่เนาะวิบัติในภาวนาเดียบวามะอัตุเชียกุฎูเรมาหรอรัดเมรัดกุศลเรรัดฟูรัดเมสุรกุฎูยาใส่ไหนลูกยาใส่ไหนลูกมีนส่งลูกที่รูปย่อยาสีแต่เด็กกุฎูรีเดมามีนส่งเวลามาตัวแต่ยะจีเน ทีละสองทีละเลยกงจามิชิวแต่ในกงสองทีละเลยกงจามิชิวไม่ได้ภาวนาบ่มีอัตถุได้เลยกงจามิชิวอันนี้สัตย์เนี่ยวิปัสสนาเดียจริงๆจะกูอัตถุได้เลยกงจามิชิวกงจามิชิวเป็นเนี่ยกูมากูตุรีพิจารณาเนี่ยสุราภูอันนี้ตรีท้าวิโรธานากุฎุพิจารณาจูซายาเมตินากุฎุพิจารณาจูซา ภาวนากุฎุพิจารณ์เลยจูซาอัตถุจามาเช่นเดียบอ๋อเอริมาถ้าก็อารมณ์เดียร์ยศวิญญาณจีนยมีรถที่รู้ฮอร์ทีนี้ปุโนบัตตามระถ้ามันบีรถอุปัตตามระเมงละฌานพิคายุจาระฌานอริตาดนาดวงวิญญาณบีรถยศวิญญาณอันนี้ก็ทวีดีนี่เนี่ย ตาดนาโลกุอัตโนมิเป็นปกุริปูบีโรลวัจจดีสวาสีเดบ่ปูบีโรลวัจจดีปาริลวัลเลลุสุยนั่นหมายถึงอันเดชิวลวัจเดอายุอันเดชิวลวัจเดวันนะเซนลาบุลวัจเดตุขะชนะบุลวัจเดโภกะเนาะ ต้องสอนเนี่ยต้องสอนชีวิตนวดเดชพระ
kon asura lo ade lo dilo yahan do re ni ne lo at che ko nyasa bya ga ho da ra shi da pyin di niya ma yahan ni tet si bo so ba byo ra do ho ho yin wo la bi do thwa ma twa ba ne ta da na ba ma ba mye ra ha tet si de lo byo ra la lo dilo twi lo lo ya ra bo no do mo ရဟန်းဘုရားနဲ့အသက်၄၈၉၄သွားတာကိုပြောတာလားဆိုမဟုတ်ဘူးအသက်ရှိတယ်ဆိုတာဘာပြောတာတော့လို့ဆိုမြတ်စွာဘုရားအဋ္ဌိပတ်၄ပါးပွားစားလို့ရှင်သန္တဝိရိယဝိမာနစိတ်ဓာတ်လို့ဆိုတဲ့ဒီအဋ္ဌိပတ်၄ပါးကိုပြည့်ပြည့်စုံစုံပွားများခြင်းဟာရဟန်းတော်ရဲ့အသက်ပဲလို့ဒီလိုပြောတယ်ရဟန်းရဲ့အသက်ဖြစ်တယ်လို့လူတွေရဲ့အသက်ရောမဟုတ်ဘူးလားဆိုဟုတ်ပါတယ်ဒါကအားလုံးရဲ့အသက်လို့ပြော
ပစ္စုံကြီးရဲ့အကြောင်းတရားတွေပဲအစွမ်းတကူပစ္စုံကြီးရဲ့အကြောင်းတရားတွေပါရီတော့ဆိုသန္တဝီရိယစိတ်တဝိမန္တနံပါတ်တစ်ကကုသိုလ်ကောင်းမှုနဲ့ပတ်သက်ပြီးတော့စိတ်ဒီသန္တရှိဖို့လိုတာပါသာသနာပေါင်းနေမယ်ဆိုတဲ့သန္တလဲဓမ္မမြတ်တဲ့သန္တတစ်ခုပဲသာသနာပေါင်းနေတယ်ဆိုတာဘာလဲဆိုတော့သီလစောင့်တည်တာပဲ တိလာကိုခိုင်းမှာခိုင်းမြဲစောင့်တည်တာပဲအဲ့ဒီဆန္ဒကနေပြီးတော့တိလာကိုစောင့်တည်ခြင်းအဖြစ်ဘုရားမြတ်စွာရဲ့အဆုံးအမကိုလိုက်နာကျင့်သုံးရရောက်တယ်အဲ့ဒီကနေပြီးတော့တခါမြတ်စွာဘုရားရဲ့အဆုံးအမစကားတွေကိုလေ့လာခြင်းသင်ယူခြင်းသင်ယူလို့တဲ့ဆန္ဒဒီလိုစိတ်ဆန္ဒတွေရှိလာပြီဆိုလို့ရှင်ဒီတကသုံးပုံဟာကိုယ်အတွက်ခက်ခဲမှာမဟုတ်ပါဘူးဆန္ဒရှိရင် ကျန်သမ्या ပြည်စည်းနိုင်တယ်ဆိုတာမှန်တယ်ဆရာတော်ကြီးတစ်ပါးကအမေးရှိဘူးတယ်မင်းစတတ်ချင်လားတတ်ချင်ပါတယ်အေးတတ်ချင်တတ်ပြီလို့ပြောတာဒါကတကယ်မှန်တယ်ပေါ့လူတွေပညာမတတ်တာဘာလို့မတတ်မတတ်ချင်လို့မတတ်တာပဲအမှန်တော့တတ်ချင်တဲ့လူကလေ့လာနေတာပဲလေတတ်ချင်တဲ့လူကအများရန်လေ့လာတယ်လိုက်စားတယ်ဖတ်တယ်ပညာဆိုသည်မှာ ကျောင်းတက်မှရတယ်ပညာမျိုးကတမျိုးပေါ့ဘွဲရတာနဲ့ပညာနဲ့မဆိုင်ဘူးနော်ဘွဲရဘွဲပဲပညာရအောင်ဆိုတာစီးပူးနေတာအများတယ်ဉာဏ်ဆရာကြားဆရာဆိုတာလို့ကိုမြင်တဲ့အရာကိုလေ့လာစူးစမ်းနေကြားတဲ့အရာတွေကိုလေ့လာစူးစမ်းနေပညာဆိုသည်မှာသိရှိနားလည်ပြီးတော့အကောင်းဆုံးအကြောင်းကျိုးကိုနားလည်ပြီးလုံးတဲ့နံမလုံးတဲ့နံခွဲခြားစဉ်းစားနိုင်တဲ့အရေးချင်းတစ်ခုပြောတာပဲ ဘာလို့ရင်ဘယ်လိုဖြစ်နိုင်တယ်ဆိုတော့အရေးချင်းကိုပညာလို့ခေါ်တာသိနိုင်တယ်သိနိုင်တဲ့ပညာမျိုးအဲ့ဒီလိုဆန္ဒဆိုတာရှိလာလို့ရှိရင်လူဟာပညာတတ်ဖို့မခဲရင်ပိဋကတ်သုံးပုံလို့ပြောတယ်ငါတတ်ချင်လိုက်တာပိဋကတ်သုံးပုံဆိုတာဘာတွေတော့သိချင်လာပြီဆိုရင်အနည်းဆုံးစာဟုတ်အနောက်အောင်ဖတ်ထားလိုက်လို့ရှိရင်ဩပိဋကတ်သုံးပုံဆိုတာဝီနည်းသုတ်တံပြီးတော့မှာဆိုဟောသိသွား ပိဋကတ်သုံးပုံဆိုတာမသိကျင်တဲ့လူကြတော့ပိဋကတ်သုံးပုံဘာတော့မသိဘူးဘုန်းကြီးတွေသွားမေးပဲပြောပါပဲနိကေငါးရဆိုတာဘာတော့ဆိုသိကျင်တဲ့ပုဂ္ဂိုလ်ကြတော့စာအုပ်အနောက်ဖတ်ထားလိုက်ရင်သိသွားတယ်ဒီကနိကေမေစီမနိကေတန်ယုတ်တနိကေအင်္ဂုတ္တရနိကေခောရကနိကေလို့ဆိုဟောနိကေငါးရဩဘာတွေများရေးထားပါလိမ့်ဒီထဲမှာမြတ်စွာဘုရားဘာတွေဟောထားတာတော့သိကျင်လိုက်တာဆိုသိကျင်လို့လေ့လာဖတ်ရှုလိုက်သိသွား
လို့သန္တာဆိုတာဒီအောင်မြင်ပြည့်စုံမှုအတွက်အရေးကြီးတဲ့တကယ်ကိုမဟုတ်ဘူးပဲသူကနေစပြီးတော့သန္တာရှိလာပြီဆိုရင်နောက်ကပါလိုက်လာတော့ဝီရိယဆိုရင်ကြိုးစားအထုံမှုလိုက်လာတယ်ကြိုးစားအထုံမှုလိုက်လာလို့အခက်အခဲမရှိဘူးလားဆိုတော့ရှိတယ်ရှိတဲ့အခါကျတော့စိတ်ဓာတ်ကြံ့ခိုင်မှုဆိုတာနောက်ကလာရစိတ်ဓာတ်ကြံ့ခိုင်လာပြီးတဲ့နောက်မှာဘာလို့ဒီလိုဆိုတော့စင်ញံတုံတရားစင်ញံစဉ်းစားနိုင်တဲ့ဉာဏ်စွာအဲ့ဒါကိုအဲ့ဒီ၄မျိုးပေါင်းစပ်လိုက်တဲ့အခါကျတော့အဋ္ဌိပတ်လို့ခေါ်တာပဲအရာခသိဟာအောင်မြင်ကြီးပွားသွားနိုင်တယ်အဲ့ဒီလိုအဋ္ဌိပတ်နဲ့ပြည့်စုံတာဟာယဟန်နေရဲ့အသက်ပဲလို့ပြောတာเนาะအဋ္ဌိပတ်၄ပါးကိုပွားထားလို့ရှိရင်အောင်မြင်မြင်ကျင့်စဉ်အတိုင်းပွားများအထောက်တဲ့ပုဂ္ဂိုလ်ဟာသက်ရှိခြင်းနဲ့ဆွဲဆန့်လို့ရတယ်လို့ပြောတယ်ရသဗျာကတကယ်တော့ဒီ
Pranivan Samu, Savaru, Tato Shisa, Pivu, Sela, Aluma. Vidan Chimare Yoga Vidan Apset. Wiluwa Yoma Wakalai De Chet, Yoga Ripet. Eri Yoga, Matana Imu Solushi. Yes, we are. That was just a big sell out, so we don't bring it back. Though, yes, we are. Ediba Liva, Port Harapsa Doja. Edi Ediba Swan Arne, not a sell out, Nina on Josar. Padre Nina on Josar, and Madejan Lulas of Mohu. Two badass are a provide you now some chupo she needed. Kuching ma chulu, two badaga, namale. Tuma met you one of the Tina Lady Kuga, Mayan Dig and Dakula, and see a Bimboma Mamota. Oh, do yen a chain lace on it. Erajolo, Luma Leve, a dinian yinjet chains or a sheet. Eddie a dinian yinjeta, now Salani, my yinjet machelo. Yes, of Yaga, Tubada ye drink enya vido. Sandy book, eighty by Livane, tail like Halo, Tilu Biolo Yara. Are you think I have blood of my basura? Wins up, you know. At that good, taint her, yoga, pet her like the dredger. Janya mamma, that was just a pity on Nilu Yada. The 80 by Livaha, that dang was first Santana in a look to lose her bot, no? Yes, of ya, Shan and our major day, 80 by Liva, Jajan and a port high in Paduma Sure. That dance on Nina, though, that dang jaw on it, Nilu Yada, to lose her. แล้วจะว่าลูกไอ้ที่เป็นลีบากุตันนํามาผิดพวาสิจริงอ่ะอายุเวดัชชีเลยตะเนี่ยเพียงเปล่าเหมือนกันดัชชีเลยสว่ากาวนาฤดัชชีเยหมวะดัชชีล่ะสานะไม่ใช่รู้สวยเยหมวะอัตถ์ไม่ใช่ไหนไม่조사รู้สวยเลยเยหมวะอัตถ์ไม่ใช่ไหนเนาะสิทธิ์ธรรมไขมาวุสวยเลยเยหมวะอัตถ์ไม่ใช่ไหนถ้าจะเองอ่ะบาปยัตนาได้สว่าสิทธิ์ธรรม ยังมันเย็นมันดอกหูสโลเชนได้ไม่ใช่ไหนเออสิมาสามีมุอดีตเนี่ยเส้นงานเนี่ยไม่ใช่หูสโลเลยได้ไม่ใช่ไหนมุด้วยยังว่าได้ไม่ใช่แต่จะมุอายุยังหนุ่ยได้หรือที่รู้อดีตเป็นลีบากูอายุหรือที่รู้ขอร้านเนาะวันนั้นเส้นสุดละยังนี่เอ๋อลาบาร์เรสุกุจินดีลาบกุจินดีลาเก่าเองยังฮะ ลาบาร์เรตับเบเรที่รู้สุราคุณจริงๆแล้วเปียบๆตัวลูกศิษย์เปล่าไปเยอะสิเป็นกูก็ขังกันช่อช่อสิ่งนี้ไปไม่รู้จะได้ยินเสียงตีลานเนี่ยไม่เป็นส่วนใหญ่จะได้ยินเสียงบุแต่จะมุกุจริงๆแล้วฮะยานอริยะลาลูวันลาลูยาสับยาที่รู้ฮอร์นะแล้วเด็กค่ะยานี่ยังชั่นได้สุราบาลเลยยานี่ยังชั่นได้หางวิจิตรนั่นเนี่ยจังกันยี่ดีไม่ฮอบู จ้องกันยี่บ่สิบีดอกฉันน่ะดูคำยานในนารีมีอะไรเลยเจ้าหนี้กันยี่เนี่ยเนบีปูบ้านเนี่ยอะไรสิเลยไอ้ยังงั้นยามยามเสาร์อีเยอะๆนี่ละจ้าวเลยบ่เนาะชุดเด็ดเท่มันตัว ที่เจ้าหน้าที่บอกเสด็จขอทิพย์เจ้าหนี้เนี่ยวันละด่านสุดละอะไรลูกโอ้กูยังดีละไม่ใช่เด็ดดูยังไงฮะเราเจ้ากองเงินเนี่ยนี่วันนี้ไม่ใช่ผู้ตาดนาผิวยี่ตันปีเอาเจ้าอย่างล้วนละด่านสุดพี่รู้ไม่รู้ไม่เลือกใครเอากูเจ้าตัวจ่าเลยยังไงเจ้ากูเจ้าผิวพี่รู้ไม่รู้ไม่ฮะที่แบบก็ทำเอาวินิจฉัยนั่นอยู่ทุกพี่รู้ ยานีวินิจฉัยเนี่ยนี่ยังไม่รู้ติ้งจะไล่เด็กข้าจะรอเอ็งเลยเนี่ยเป็นกูชอบตัวเรื่องกูรู้เรื่องสิ่งเดียวเอ็ดอะไรกูชีสูบีรู้สาชูจ้าแล้วเนาะตาดนาบิวย์ตั้งบีเอาเจ้าอย่างนั่นแหละจ้าเออเราอย่างนั้นอะไรอัตตสุราวินิจฉัยเขาบอกกูลีสาร์เด็กกูจินตีลาดับเช่นเดียวกันเลยเนาะเออเราชั้นน่ะสุราจ้ารู้ ปาเลเจ้าหนี้บ่หนี้อยู่เนี่ยชั้นน่ะละลุสมะบุชั้นน่ะสุราบารุสันชั้นน่ะสุรุเลยเพราะว่าจังเวรจานี่แม่ดุริยาจันตันดุริยาจันโสดาจังเวรจานี่แม่
तमारी चंदे ने कु चेंबीरो संचना ने नी नी नाइलोशिन याने ये चना संडे याहा याने ये चना बेल ये सब या होरे सें ये चना याम से लालोशिन अदेशिया में सें लाया में चना दुखा शिया में सुराताओ ब्योरा ना याने ये चना सुरा संडे याबे तमारा चंदे चेंबीरो संवेदनी रे चेमा सिंगे मुरे बारे बारे कुमार मिशिउ इच्छा मुक्त लो शीला रे पाना आयो ना दुखा ना रखूँगा भोगा रे यानोरे हासिले उसा ज्योवा लुरी मासिले उसा ज्योवा लो शिं लुचाना लो खोजा रा दोंसाऊ ने बीबी सोंसों शीले यानोरे जरा शिया में दोंसा पाले लो शिं मिटा करुणा मुरीदा उपेक्षा सुरे प्यामसुदया लीवा हा यानारी याने ये भोगा भे धारी को निजन सातों बीरो धारी ने निवा ठी दोंसाऊ ने को दोंसाऊ मालो दिलो सुलो रे याने अपने लालो शिन निजन ने म्या मिटा पुआ बीरो ने में निजा भी दुखा याऊ ने रे दरवारे बोमा करुणा ठामे अम्यं जीवाला रे बोगुर कंडियाओं से ये संसारी विद्युत बोमा तायों से मचावे ने उपेक्षा पुआने ने लो ढीलो सूरा बोनो ऐरी मिटा करुना मुरीडा उपेक्षा लो सूरे जमावी आरा दया लीवा हा जानोरी ये भोगा वावे सीसे उसालो कोने ऐरा री ज्वाल चना बुलुरे नरका जानोरी याया में कौन आंसर बाले लो सूरे पिन्या पिन्या कौन आओ ब तो दूता लवे दे पियान लो या सब या हो रहे दाए तीजन दचने कोना का सनागा निविरो लेला ले जालो ती पियानी या जाला रे ठे में प्रथमा हागा तूटा में या पियानलो सुरे तीन युजे मदाजन लेला जे पशुजन सुरे ठी नीला ने ने कुदन हमारे प्याये सोमारी म्याम्याती अंगलोड़ा ऐरा स्वां आ पियानी वुदो कौन आ रखु कुमा पीटें बे निरे लुट रुसुर ऐरी पीठारे देयारो रिगु लड़ू चंदाऊना ऐरी लड़ू चंदाऊना जारो पावनालो खोरे तूटा में या पियान काने बीरो पावना में या पियान लु टिलु सुरा बोनो पावना में या पियान लड़ू चंदाऊने आपने दी पियान या पुपु बीरो नेशाइन लाबी नासो लड़ू तीन ने नेठा में उठी आं यादा में ऐरी पियान सुरे स्वां आ मिमिता नमा कौन आठ कु ने ने पीने आं जोशा आठो ऐरी कौन आ पीने भी सोलोशिंग आरो मीरी कह कहरी वे जों जों पियान स्वां आ ने डोंलां बीरो गोलो आं यंजीवा ने ने लो ये सब जागा सकाउडी दोटा है नासोमा तड़ी बेरे ने ने होरा तके पिटी के विदयी सरठा सरठा बिखवे तके पिटी के विदयी को मिबाये ठेता डे मावे निजा दिलो सोलोरे कंता ठारे नेमी डे मावे निजा फियाऊ नेमी डे मावे निजा लो दिलो सोलोरा पाना जाने या फियाऊ नेमी डे मावे ने अमेया नेमी डे दुआने ये कुनारी सोंचों दाले में फियाऊ याने ये फियाऊ सोला अकुडी पादना सुरे इरियाजीबो ऐसे मा निरागु तके बिटी के विदयी सरठा ऐरी तके बिटी के विदयी लो कोरे जानोरी म्यासो भयाये सोमा ओरा आउमा निरे तोमु धमाने निरे तदिप्रण्डिया बाम्या अटोपी निरे कोजन्दिलाने निरे ऐरे लो निरे कामा कुगु ठोका पीमे किलिदा सुरे यंतु मारा सुरे तीवा बुढ़ा यंदु सुरे ती यंदु रे आगो नहीं सन्ने मुरे को नहीं सन्ने ताजा मु पियान स्वाहु शीरण था बीरो ती मिमी कंदा ठारे कबड़ा आयों लो सुरे नेपे अड्वेमा या स्वाभ्याय सोमालो सुरे नेपे अड्वेमा निचान्ये आपसे यानोरी हा खाने येरी बीबी वो आशी बीरो को ना बियोरे देशीराने ले अदले शीमे सेले लामे चन्ना दुकाने ले यामे सीजे उसारे ले ज्वावे नासों पियान सुरे कौन आने पिवा भी पियान कौन आओ जाम्बियो बीरो किलेदारी आलों पेशा नहीं लो
Nivan Chanati, Yama Punaimare, Suragu, Yasavia, Hojara Mugere, Sagaori, Dodama, Pashu Lila Japi, Alun Laina, Chendon Naina Vasigon, the Dee. Thank you.
Thank you.
Thank you.